ትርእዩ መቆረብ ነጋኩም ቴሌቪዝዮን ኤርትራ ታበላለኩም ሓይሳም ወሓይሳት መጣበላትና። السلام عليكم ምን ኢለነትኔና እግል ዮም ምስ የድሉ ያህል ኣኽባር እንቀድምልኩም። ኣኽባር ለቀረግልኩም መሐመድ ጅመ መሐመድ ዑመር ኣና። ካሰልፍ ላዕባይ ርእሱ። እት ዓዳሎ 2 ሜጋዋት መርከዝ ጣቀት ጸሓይ እብ ቅድረት ከርስ ትበህላ። ወጀው ኤርትርያ ምን ዋዚቅ ኣስመራ ካይሮ ሚላኖ በታ። ኦሎምፒክ ለዳፍዖት ዓዋዲ ብሔራት ፈሪሰን ረኢስ ሩስያ ለዲብ ሱርያ ፍሩ ላዕለ ዴሹ ግልፍገር ኣማመን ሓለፋ። ሓደ ኣውሮፓ ኣልቁድስ ክም ዓሲመት እስራኤል ክምሰል ይቀበል ተሸርሐ። ሕኩመት ዒራቅ ካቲመ ሓደብ ቅብላት ዳዓሽ ሕትፋል ወደገ። ጠወለይት መርሐለት ናይላ ዲብ ለትፈናተ ድዋራት ዐማር ወወጀዶት ጣቀት ጸሓይ እግል አድመኖት እንቡት ላለ ወራታት ዲዓዳሎ ምዴርየት ድባርባ 2 ሜጋዋት ጣቀት ካህረበት ለልትረከብ ምኑ ጣቀት ጸሓይ ትበና። መመቅርሃ ሽቁል ናይላ እግል ለመርከዝ ለበኔት ናይ ኤሪትርያ መአሰሰት ኢቴክ ሜጀር አክሊሉ ሀብተማርያም እግል ኤሬና ዲብ በሀበያ ሐብሬ ለመሽሮዕ መቅደረት ከርስ ሸባባት ዲብ ቀበት ሰለስ ወሬሕ ክምሰል ተከላ ዲብ ልሐብር ዲብ ድዋራት ለሰርገል ለሀለ በራምጅ ዐማር ማይ ወሐርስ ሰዳይ ጣቀት ክምሰል ወዴ እግል ሐብራ። ለመሽሮዕ ናይ ሰልፍ ተጃርብ ለትረከበ ምኑ ዲብ ጠውሮት መቅደረት በሸር ለሀለ ፊራሮ ወሄራር ለጥራ እቱ ክምሰልሁመ መቅደረት ሸባባት ዝያድ ለትወሐደት እቱ ክምሰልተ ዲብ ሸሬሕ ርኩብ ለሀለ ተጃርብ ወመቅደረት ሕድ ለሸቢ መሻሬዕ ዋስዕ እግል ሰርገሎት ለለአቀድር ክምሰልተ አመርደ። እሊ ናይ ዐዲ ሀለ መሽሮዕ ዲብ 4 ሜጋዋት እግል ወቀሎት በርናምጅ ክምሰል ሀላ መጥመጦሪ ህዬ ዲብ ገርገረ ናይ 2 ሜጋዋት መሽሮዕ እንቡት ክምሰል ሀለ ለሸርሐ ሜጀር አክሊሉ፣ መቅደረት ጣቀት ጸሓይ እንደ ጠወረት ጣቀት ጸሓይ እብ መርሐለት መርሐለት እግል ወቀሎት እብ ስታት ልሸቀብ ክምሰል ሀላ መሐበራ። እት መሽሮዕ ምነ ሻረከው ሸባባት ዲብ በሀበው ረአይ እብ ሸሬሕ እግል ለረክበው ደርስ ዲብ ፍዕል እግል ለአውዕሎ ምን ቀድረው ሐበን ክምሰል ወደ እግሎም ዲብ ለአክዶ ዲብ ሽቁል ለጥራ መቅረሕ ምስጢር ዐውተ ናይለ መሽሮዕ ክምሰል ተሐብረው። ለሸባባት እንደ ትለው ዲብ እብ ደረጀት ዐለም አህምየት ጣቀት ነዳፍ ዋድሐት ዲበ ጋብአት ዲብ ለህሌት ወክድ፣ እት ኤረትርያ ለትረከበ ተጃርብ ምስል ለሀለ አርዛቅ በሸር ወጠብዕየት እንደ ተሓበራ ዲብ መደት ሐጫር ዐውተ ዐቢ ክምሰል ለትረከብ ምኑ ሰእየቶም ሸርሐው። እብ ብዕድ አቃሊም ዐማርመ ሕድ ለሸቢ መሻሬዕ ጣቀት ጸሓይ እግል ልትወጀድ ስታት ክምሰል ሀለ ክም ክፋል ናይ እሊ ዲብ ክልኤ መራሕል ለትካፈላ ዲብ ከርከበት ናይ 8 ሜጋዋት ዲብ ገርገረ ናይ 4 ሜጋዋት መራክዝ እግል ልተከል ለአንበጠ ወራታት ክምሰል ሀለ ህዬ ለረከብናሁ ሐብሬ ለአፍህም። ክጡጥ ጀው ኤረትርያ ወራታት ሰፈርያታ እግል ወስዖት ወአርሐቦት እብ አሳስ ለአፍገሮቱ በርናምጅ ምን ዮም 9 ዲሰምበር 2017 ምን ወአስክ አስመራ፣ ካይሮ፣ ሚላኖ ከደማት እግል ተህብ አንበተት። መስኡል ትጃረት ናይለ ክጡጥ ጀው አሰይድ ገብረትንሳኤ ጴጥሮስ እግል ኤሬና ዲብ በሀበያ ሐብሬ ለክጡጥ ጀው ምን አንባት ናይ እለ ሰነት ምን ወአስክ መዳይን ካርቱም፣ ጅዳ ወዱበይ ርቱብ ከደማት ሀይብ ክምሰል ጸንሐ ዲብ ሸሬሕ እሊ ናይ ካይሮ ሚላኖ ክጡጥ እግል መሳፍሪን በዲል ለህይብ ክምሰል ተአከደ። ሰይድ ገብረትንሳኤ እንደ አትላ ክጡጥ ጀው ኤረትርያ ምን ዮም 22 ዲሰምበር 2017 አስክ ጁባ ጅምሁርየት ግብለት ሱዳን እግል ለአንብት ክምሰልቱመ አትአመረ። መዓወነት አፍራዕት ውዛራት ተዕሊም ወዓፍየት አቅሊም ምግብ ዲብ መዳርስ እግል ደረሰ ሻፍግ ሕክምነ ራድኤት እግል ሂበት ለለአተቅድር በርናምጅ እግል ልሰርገል ለሰደ ተእሂል እግል ደረሰ ምግባይት ወካልአይት ደረጀት ተህየበ። ሀደፍ ናይላ ተእሂል መዳርስ ለአሳሱ ከደማት ዓፍየት ወአግቡይ መትመዋን ቅያስ አትካራም ወተአኺር እግል አንቀሶት ክምሰልሁመ መሻረከት ደረሰ እንደ ትወቀለት ፍግሪት ደረሰ እግል አትሓያስ ክምሰል ትሸርሐ። ለተእሂል እግል ደረሰ እብ ቀፎ ሓለት ዓፍየት ትታብዕ፣ ሻፍገት ራድኢት ትቀድም ወመደረት ዳፍዕ እብ ምኤምረት ሸርሕ ተህየበዮም። እት ፈርዕ ውዛረት ተዕሊም አቅሊም ምግብ መስኡል ውሕደት ዓዳት ርያደት ወዓፍየት አሰይድ እስቲፋኖስ ገብረ ሐዋርያት ዲብ በሀበያ ሐብሬ መዳርስ ለአሳሱ ከደማት ዓፍየት ወአግቡይ መትመዋን ምን ሰነት 2004 ልሸቀ እግሉ ክምሰል ጸንሐ ዲብ ሸርሕ እሊ ህዬ ፍግሪት ሰኔት ትትረከብ ምኑ ክምሰል ህሌት ሸርሐ። ምን ፈርዕ ውዛረት ዓፍየት አቅሊም ምግብ ሲስተር ለተብርሃን ዐንዴ እብ ተረተ፣ ከደማት መርመራ ዕንታት፣ አንያብ፣ አንፍ፣ ሕልቅም ወጅልድ በህለት ቀርበት ለትትሀየብ ዲበ መትሐረከይት መኪነት እንደ ትየመመት ደረሰ እብ ቀሊል መሻክሎም ክምሰል ልትፈረግ ወሕክምነ ክምሰል ረክቦ ገብእ ክምሰል ጸንሐ ሐበረት። ሰነት 2016 2017 ዲብ መዳርስ አቅሊም ምግብ እግል ሐድ 135,000 ደረሳይ ከደማት ሕክምነ እዘን ዕንታት ወቀርበት ክምሰል ተሀየበ ተቃሪር ፈርዕ ውዛረት ተዕሊም ነፍህም። እት አቅሊም ግብለት ዐዋዲ ዴራይ እግል ዳፍዖት ለገአ ተውዕያት ፍገሪት ሰኔት ክምሰል ትረከበት ምኑ፣ ፈርዕ ማሕበር ወጠን አዋልድ አንሳት ኤረትርያ ዲብ ዮም 8 ዲሰምበር ዲብ መዲነት መንደፈራ ዲበ ወደዩ እጅትማዕ ሸርሐ። ተወካይል መሓበር ዲብ 12 ምዴርያት ለሻረከው እቱ እጅትማዕ፣ ዕልብ ንዙማም ዓዳት 99,000 ባጽሕ ክምሰል ሀላ ምናተ፣ እሊ ዕልብ እሊ ምነ እግል ልትነዘመ ለወጅበን ዲብ ዕምር 18 እስክ 65 ሰነት ለልትረከባ ሐድ 41 ምእታይት ሌጠ ሰበት ገብአ፣ ጅህድ ትሩድ ክምሰል ለአትሐዜ ትወድሐ። መሻረከት ወመትጃግረት አዋልድ አንሳት ዲብ ተዕሊም እግል ወቀሎት እበ ገአ ወራታትመ ዲብ እለ ሰነት እለ ዲብ ድዋራት ረዪም ምዴርያት ዐረዘ ለልትረከበ ደረሰ ጉድዓት ሰዳይት ማል ክምሰል ገብአት እግለን እግል 80 መሰል ሰኔት ላተን አዋልድ አንሳት ህዬ አክትበት መትናየቲ ክምሰል ተህየቤን ተሐበረ። መስኡለት መሕበር ወጠን አዋልድ አንሳት ኤረትርያ ፈርዕ አቅሊም ግብለት አሰይደ አበራሽ ህብታይ ዲብ አስመዐተ ከሊመት፣ ለሰተተ በርናምጅ እግል ልሰርገል እብ አዕዳእ ናይለ መሕበር ለአጥረአ መባደራ ሽቁል ዲብ ተሐምድ፣ ምን መሕበር ሰልፈት እንደ ነስአ ዲብ በሊሱ ለአከለ አዋልድ አንሳት አረ እጀዛ ገብአ ሰበት ሀለ ዲብ ብልሰቱ አዕዳእ መሕበር ወእዳረት ዝያድ እግል ትሻርክ ህዬ አትፋቀደት። ዝያድ ኦሮ ዘመን ዕምር ለባ ክድመት መጥበዐት ሳቡር ዲበ አትወራራስ ተጃርብ ሽቁል ለትትሐመድ ፍገሪት ትትረከብ ምና ክምሰል ህሌት ዓም መቅርሐ ሽቁል ናይለ መአሰሰት ሰይድ ሙሴ ተስፈማርያም ምስል ኢሬና ዲበ ወዳይ ህድግ ሸርሐ። ጠወሮት መቅደረት አዳም ወዐደዮት ቴክኖሎጂ ምን አግደ አሻይር ደማነት ሙስተቅበል ናይ ሐተ መአሰሰት ሰበት ገብአ ዲብ ለትፈናተ አውካድ መቅደረት አዕዳእ እግል ወቀሎት እብ አምር ለተለ ተእሂል ክምሰል ልትሀየብ ለሐበረ አሰይድ ሙሴ፣ ዲብ ፍንጌ ገዳይም ወሐዳይስ አዕዳእ ለገብእ ናይ ተጃርብ ተባድልመ ክፋል ምኑ ክምሰልቱ አከደ። እለ ዲብ 33,000 ምትር መረባዕ ብኒት ለህሌት መአሰሰት አክትበት መጀላት፣ ጀራይድ፣ ለትፈናተ አንዋዕ ፈዋቲር፣ መዐሸጊ ባኮታት ወብዕድ ለትጠብዕ ክምሰልተ ዋሴዕ ለአፍሀመ አሰይድ ሙሴ፣ መሻረከት ጀንደር በህለት ጅንስ ዲብ ሽቁል ለትሳወ ክምሰልቱ ዲብ ለሐብር፣ እግል ዝያድ ፈርያት ዲብ ነውዕየት ለአተርከዘ ተእሂል እግል ልትሀየብ ክምሰል ቡመ ሐበረ። መባደረት ሸባባት ዲበ ሽቁል ለልትሐመድ ተ ለቤለው ምን ገዳይም ሸቃለ ናይለ መአሰሰት አሰይድ ጸሃየ አይነ አለም ወአሰይድ ገብረ ተስፋስላሴ ለቦም ተአምር ወምህነት እብ እህትማም እግል ለአውርሱ ህቶም ድላ ትትቀደር ወዱ ክምሰል ሀለው ወደሐው። እግለ ለተህየብ ተእሂል ምህነት ወምክር ዲብ አምዕላይ ወራታቶም ወዲብ ሽቁል እግል ልጠውሮ ክምሰል ቦም ዲብ ለአትፋቅዶ ህዬ፣ እተ መአሰሰት ሸቁ ለህለው ሸባባት ዲብ አምዕላይ መንበረሆም መናፍዕ ዐቢ ለረክቦ እበ አብካት እጥፍሕ እግሎም ክምሰል ሀለ አከደው። ሓይሳም ወሓይሳት መጣበላትና ለእግሉ ታብዕ ለዐልኩም አክባር ዐድ ቱ፣ ሐቆ ለሐጫር መትዐደይት አክባር ካርጅ መታብዐትኩም እንሴ። መርሐባ ብኩም። ረኢስ ሩስያ ቭላድሚር ፑቲን ዲብ ሱርያ ፍሩህ ለልትረከብ ዴሽ ዐዱ ዐመልያት ፈጊር እግል ለአንብት አማምር ሀይብ ሀላ። ረኢስ ፑቲን ዲብ ዮም 11 ዲሰምበር ዲብ ሱርያ አመት ለአለበ ዝያረት ዲብ አሰጀለ ዲበ መናሰበት ቱ፣ እለ አማምር እሊ ናይ ፈጊር ለህይብ ለላ። ሩስያ ምስል ሕኩመት ሱርያ እብ ሕበር ድድ እርሃብ ወድዮ ለጸንሐት ንዳል ክምሰል ተዐወተ ለሸርሐ ረኢስ ፑቲን፣ ለወቀት ፈጊር ክምሰል ተማመ አትአመረ። ልክን ዴለ ረኢስ ቭላድሚር ፑቲን ምስል ናይ ሱርያ ታንጃሁ በሻር አልአሰድ እንደ ትራከባ ክምሰል ሀድጋመ ዔማታት አክባር ሱርያ ሸርሐ። እብ ሊከ ሕኩመት ሱርያ ዲብ በዐድ ዴሽ ፍርት ለህሌት ሩስያ ዕልብ ዴሻ እግል ተንቀስ ክምሰልቱ ቀደም እላመ ሕብረት ክምሰል ዐለት ተቃሪር ለአፍህሞ። እሊ ክእኒ ዲብ ሀላ፣ ረኢስ ቭላድሚር ፑቲን ዲብ ምስር ዝያረት ሸቁል እግል ሊዴ ዲብ ዮም 11 ዲሰምበር መዲነት አልቃሂራ አተ። ረኢስ ፑቲን ጠወሮት ዐላቀት ሩስያ ወምስር፣ ቀድየት ምግባይ ምፍጋር ጸሓይ ወብዕድ እበ ከስስ፣ ምስል ረኢስ ምስር ዐብደልፈታሕ አሲሲ ክምሰል ሀድጋመ ሸርሐ። ሩስያ ወምስር ምህም እትፋቅያት እግል ልፈራመ ህመ መስኢት ገብእ ተን። እትሓድ አውሮፓ ዲብ ቀድየት አልቁድስ ቀራር አሜሪካ ለልአይድ እብ እስራኤል ለትቀደመ እቱ ሊካ ጋረፈ። ረኢስ ውዘራእ እስራኤል ቤንያሚን ነተንያሁ ዲብ ዮም 11 ዲሰምበር ዲብ መዲነት ብራስለስ በልጅዩም ምስል ውዘራእ ካርጅየት ናይለ እትሓድ ዲበ ወደዩ ህድግ፣ እትሓድ አውሮፓ እግለ ረኢስ ዶናልድ ትራምፕ ፌርመቱ ለካረ ዲብ እትፋቅ ተእይዱ እግል ለሀብቱ ለአትፋነ። ምናተ ወዚረት ካርጅየት ናይለ እትሓድ ፈደሪካ ሞጎሪኒ፣ እትሓድ አውሮፓ ምን እድንያይ ቃኑን ወእትፋቅያት ክምሰል ኢፈግር ዲብ ተሐብር፣ አልቁዱስ ዓሲመት እስራኤል እግል ትግበእ እብ እዳረት ዋሽንግቶን ለነስአት ምስዳር ክምሰል ተዓርድ ደወት ነክር አፍሀመት። እትሓድ አውሮፓ እስራኤል ዲብ ሰነት 1967 ወራ ለጸብጠቱ ግንራሪ ምውዳቅ ጸሓይ፣ ምፍጋር ጸሓይ አልቁዱስ ወአድብር ጆላን ዲብ ሐንቴ ወራር እስራኤል ለልትረከብ አካናት ክምሰልቱ ወክምሰል ተአምን እተ መናሰበት ሸርሐት። እት ቅድየት እስራኤል ወፈለስጢን እግል ሕሉል ክልኤ ደውለት ለልብል ስታት ክምሰል ተአይድ ለሐበረ እትሓድ አውሮፓ፣ ናይ ብይን ምስዳር እዳረት ርኢስ ዶናልድ ትራምፕ ነዓር ምግባይ ምፍጋር ጸሓይ ክምሰል ኬልሞ ህይ አከደው። ርኢስ ፈረንሳ ኢማኑኤል ማክሮን ዲብ ዮም 10 ዲሰምበር ምስል ርኢስ ውዘራእ ቤንያሚን ነተንያሁ ዲብ መዲነት ፓሪስ ዲብ ወደዩ ህድግመ፣ ለእብ አሜሪካ ለትነሰት ምስዳር እድንያይት ቃኑን ለትከይድ ክምሰል ተ ሕቡር ክምሰል ዐለ ልትዘከር። እሊ ክእኒ ዲብ ህላ፣ እትሓድ አውሮፓ ለቅድየት እብ ሰላም እግል ተአክትም እተ መጽእ ወርሕ ጃንዋሪ ምስል ርኢስ እዳረት ፈለስጢን መሕሙድ ዐባስ እግል ልህደግ ክምሰልቱ ወዚረት ካርጅየት ናይለ እትሓድ አውሮፓ ሕብርት ህሌት። ሕኩመት ዒራቅ ዲብ ዮም 10 ዲሰምበር እሕትፋል ረስሚ ካቲመ ሀለዮት ዳዕሽ ዲብ ዐዳ ዐለነት። እተ ዲብ መዲነት በግዳድ ለገአ ወውቁላም ሰብ ሰልጠት ናይለ ዐድ ለሐድረው ዲበ እሕትፋል፣ ርኢስ ውዘራእ ሐይደር አልዐባዲ ዲብ ዮም 10 ዲሰምበር ዲብ ወጠንያይት አምዕል እግል ትትዓየድ እዉጅ ሀላ። ዴሽ ሕኩመት ዒራቅ እግለ ዲብ ሐንቲ ዳዕሽ ለዐለ ምስል ሱርያ ለለአትሓድድ አካናት ምውዳቅ ጸሓይ እብ ከማሉ ክምሰል ራቀበዩ ዲብ ሸሬሕ፣ ሀለዮት ዳዕሽ ዲብ ዒራቅ ክምሰል አክተመ ዲብ ዮም 9 ዲሰምበር ሻሬሕ ክምሰል ዐላመ ልትዘከር። እተ እሕትፋል ዴሽ ዒራቅ ለቡ መቅደረት ዐስከርየት ለሸሬሕ ዕፌመ ቀደመ። ዳዕሽ ዲብ ዒራቅ ጻብጡ ምነ ጸንሐ ድዋራት ረሒብ ሐቆለ ፈግረ ህጁማት ከቢን ወደ ክምሰል ሀለ ለሐበረው ተቃሪር፣ ለዲብ መስኩበት ፈርሀት ካልቅ ለዐለ አስክ እላ ክምሰል ይህሌት እቱ ለሸርሐ መተቅብለት ናይለ ድዋር ለሀድጎ። ቻይና ምስል አልጀዛይር እበ አቴቱ ናይ ብናእ ጠወሮት ወፈትቶት እትፋቅ ሳተላይት እትሳላት ዲብ ዮም 11 ዲሰምበር እግለ ሳተላይት ለጸብጠት ሮኬት እብ ዐውቴ ዲብ ፈዳእ ክምሰል ፌተተት ወዲበ ተሐደደ እግለ አካን ክምሰል በጽሐት ሐበረት። ለአልኮ ሚሳት ሐቴ ለሰሜት ሳተላይት እግል 15 ሰነት እግል ትክደም መቅደረት ክምሰል በ ወናይ ሰልፍ እት ፍንጌ ቻይና ወአልጀዛይር እበ ትበጽሐት እትፋቅየት ጠወሮት መጃላት ስንዓት ኤሮስፐይስ ለትበኔት ክምሰል ተ ትሸርሐ። ሕኩመት አልጀዛይር ለሳተላይት ዲብ ጠለቆት እርሳል ተለፍዝዮን ሻፍገት ብቆት እትሳላት፣ ድራሰት መራሰላት፣ አጅህዘት እትሳላት፣ ጠወሮት ክጡጥ እትሳላት ኢንተርኔት፣ እዳረት ኢንተርኔት ወብዕድ ወራታት ክምሰል ተውዕለ ህይ እት እምርት ህሌት። ለመትፌታት ሳተላይት ቻይና እግል አብ ጥውራት ድወል ሌጠ ጽቡጥ ለዐለ መጃላት ዲብ ተጠውር ለልትረከበ ድወል መንገአት ክምሰል ካስታ ዲብ ጠወሮት እድንያይ እቅትሳድ ዶር ዐቢ ተአገዴ ክምሰል ህሌት ለሐበረው ምኤምረት ናይለ መጃል፣ እት መጃል ስንዓት ኤሮ ስፔስ እት ጥውርቱ ለህሌት መቅደረት ለሸሬሕ ክምሰልቱመ አትአመረው። ሓይሳም ወሓይሳት መጣበለትና እግል ዮም ምሴት ዱሉይ ለዐለ አክባር ዴለ ታመ። ሰላመት ንትርኤ።